ଗୁଟେ ମୁନୁଷ୍ ନୁ ବଡ଼ କାଣା ଗୁଟେ ପଶୁର ଜୀବନ ଏ? ଗୋରକ୍ଷାର ନାଁରେ ଆପଣ କିଛି ବି ଯଦି କରୁଛନ୍, ଜଣକର ଜୀବନ ବି ନେଇଯାଉଛନ୍, କାଣା ମୃତକ ପରିବାରର ଲାଗି ନ୍ୟାୟ ବ୍ୟବସ୍ଥା ନାଇଁନ, କାନୁନ ବ୍ୟବସ୍ଥା ନାଇଁନ? ଏବେ ଗୁଟେ ଘଟଣାକେ ନେଇକରି ଆମେ ଦେବଗଡ଼ ଜିଲ୍ଲା ରିଆମାଲ ଥାନା ଅନ୍ତର୍ଗତ କଁସର ଫାଣ୍ଡି କାଉଁସିଢିପା ଗାଁକେ ଆମେ ଆସିଛୁଁ। ଗତ 3 ତାରିଖ ବୁଧବାର ଦିନ ଏଇ ଗାଁରେ ଗୁଟେ ଘଟଣାଟେ ଘଟିଥିଲା। ମୃତକ ଗାଏକେ ଚମଡ଼ା ଛିଲବାର୍ ଲାଗି ବୋଲିକରି ସେମାନେ ଚମଡ଼ା ଛିଲୁଥିଲେ, ଆଉ ସେହି ବ୍ୟକ୍ତିକେ ଗାଏ ମାରିଛୁ ବୋଲିକରି କିଛି ଗାଁର ଲୁକେ ସଂଘବଦ୍ଧ ଭାବେ ଆକ୍ରମଣ କରିଥିଲେ। ଆଉ ଆକ୍ରମଣ ଏଇ ହିସାବେ କରିଥିଲେ ଯେ ଘଟଣାସ୍ଥଳରେ ହିଁ ଜଣକର ମୃତ୍ୟୁ ହେଇଯାଇଥିଲା, ଆଉ ଜଣେକେ ପିଟି ପିଟି ଘାୟଲ ମଧ୍ୟ କରିଛନ୍। ତ ସେହି ଘଟଣାସ୍ଥଳକେ ହିଁ, ଗ୍ରାଉଣ୍ଡ ଜିରୋକେ ଆମେ ମୃତକ ପରିବାରଙ୍କ ସାଙ୍ଗେ ଭେଟବାର୍ ଲାଗି ଆସିଛୁଁ। କାଣା ଘଟଣା ହେଇଥିଲା ସେ ବିଷୟକେ ନେଇକରି ଆମେ ପଚରାବାର୍ ଲାଗି ଆସିଛୁଁ। ମୋର୍ ପଛାଡ଼େ ଆପଣମାନେ ଦେଖିପାରୁଥିବେ, ଛୋଟ ଛୋଟ ତିନିଟା ଛୁଆ ଅଛନ୍ ଆଉ ଜଣେ ମହିଳା ଅଛନ୍। ଆଉ ସେ ମହିଳା ତାକର ସ୍ୱାମୀକେ ହରେଇଛନ୍, ଆର୍ ଛୁଆମାନେ ତାକର ବାପାକେ ହରେଇଛନ୍। ହରାବାର କାରଣ କାଣା ଯେ ଆମେ ତାକର ମୁହଁନୁ ଶୁନମା। ତ କାଣା ଘଟଣାଟା ହେଇଥିଲା, ଆପଣ ଟିକେ ଭଲସେ କହେବେ। ଆଜ୍ଞା, ମୋର୍ ସ୍ୱାମୀ 3 ତାରିଖ 8:30 ବଜେନୁ ଘରୁ ବାହାରିକରି ଗଲା। ଗଲା ଦେ ମୁଇଁ ନାଇଁ ଜାନେ ଆଜ୍ଞା, ମାନେ କେନେ ଜୁରି ଯାଉଛନ୍ ବୋଲିକରି। ଯେତେବେଲେ ମୁଇଁ 10 ବଜା ଭିତର୍ ଯାଏ ଘର୍ ନାଇଁ ଆସ୍ଲେ, ଘର୍କେ ମୁଇଁ ଫୋନ୍ କଲି ମୋର୍ ସ୍ୱାମୀକେ। ଫୋନ୍ କଲି ବେଲେ ଫୋନ୍ଟା ଆଜ୍ଞା ଅଲଗା ଜଣେ ଉଠାଲା। ଆଉ ମୁଇଁ ମୋର୍ ସ୍ୱାମୀ ଭାବିକରି କେନ୍ଥି ଅଛ ଗୋ କହେଲି। ତ ସେ ଲୋକଟା କହେଲା କିନି କେନେ ଜୁରିରେ ଅଛେଁ, ହେଲେ ଘର୍କେ ଆସୁଛ କିନି ବୋଲି କହେଲି। ହେଲେ ସେ ଲୋକଟା କହେଲା ହଁ। ହେଲେ ମୁଇଁ ଯାଉଛେଁ ଘାସ୍ କାଟ୍ବି ଗାଈମାନର୍ ଲାଗି କହେଲି, ଆଉ ସେ କିଛି ନାଇଁ କହେଲା ଆଉ କାଟିଦେଲା। ହେଲେ ମୁଇଁ ମୋର୍ ସ୍ୱାମୀ ଆଏ ଭାବିକରି ମୁଇଁ ସେ ବିଷୟରେ ପଚରଉଛେଁ ତାହାକୁ। ହେଲେ କେନେ ଜୁରି ଗାଈ ପଟେ ଦେଇଛୁଁ ରଖବାର୍ ଲାଗି ଯାଇଥିବେ ବୋଲି ମୁଇଁ ଭାବଲି। ଆଉ ଘାସ୍ କାଟେ ଫୋନ୍ କଲି, କାଣା ଅଲଗା ଟିକେ ଆବାଜ୍ ଆସ୍ଲା ଗା କହେଲି, ଆଉ ଫୋନ୍ କଲି। ଫୋନ୍ କଲି ଆଜ୍ଞା, ଥରେ କଲି, ଦୁଇ ଥର କଲି, ତିନ୍ ଥର ଫୋନ୍ କଲି, ନାଇଁ ଉଠାଲେ ଫୋନ୍ଟା, ନାଇଁ ଉଠାଲେ ଆଉ ଲାଷ୍ଟକେ ସୁଇଚ୍ ଅଫ୍ କରିଦେଲେ। ଘର୍କେ ଘାସ୍ କାଟୁଥାଏଁ, ଫୋନ୍ କରୁଥାଏଁ, ଯେତେବେଲେ ହେନ୍ତା ହେନ୍ତା କେତେ ଥର ଫୋନ୍ କରେ, ସୁଇଚ୍ ଅଫ୍, ସୁଇଚ୍ ଅଫ୍। ଘର୍କେ ବି ଆସ୍ଲି, କାମ୍ କରୁଥାଏଁ, ଫେର୍ ମୋବାଇଲ୍ ଫୋନ୍ କରୁଥାଏଁ, ସୁଇଚ୍ ଅଫ୍ ବତାଲା। ଯେତେବେଲେ 11:10-15କେ ସିଆଡ଼କେ ଫୋନ୍ ଆସ୍ଲା, ଫୋନ୍ ଆସ୍ଲା ଆରୁ ଆମର୍ ଦୁଧିଆ ନାଲି ଆମର୍ ଇ କାଉଁସିଢିପାର ପିଲାଟେ ଯାଇଥାଏ, ଆଉ ସେ କେନ୍ଦେଇଜୁରି ନ ତାହାକୁ ଫୋନ୍ କଲେ, ତାକର୍ ଭଉଣୀଟେ କେନ୍ଦେଇଜୁରିରେ ପଡ଼ିଛେ, ଆଉ ସେନୁ ଫୋନ୍ କଲେ, ଆଉ ମୋର୍ ଟିକେ ଦୁଧିଆ ନାଲିନୁ ଫୋନ୍ ଆସ୍ଲା, ଆଉ ଭାଉଜ ଆଉ ଦାଦାକେ କେନ୍ଦେଇଜୁରିରେ ବହୁତ୍ ପିଟି ଦେଇଛନ୍ ବୋଲିକରି କହେଲେ। ବେଲେ ମୁଇଁ କେନ୍ଦେଇଜୁରିର୍ ତ ଆଜ୍ଞା ନମ୍ବର୍ ନମ୍ବରା ମୁଇଁ କାହାରି ରଖି ନାଇଁ, ଆଉ ମୋର୍ ସ୍ୱାମୀର୍ ପାଖରେ ଅଛେ ତାକର୍ ନମ୍ବର୍ ମାନେ। ବେଲେ ମୁଇଁ ମୋର୍ ଦିଅର୍କେ ଫୋନ୍ କଲି, ମୋର୍ ଦିଅର୍ ଆସ୍ଲା, ଆର୍ ଆମେ ବାଇକ୍ରେ ଯିବାର୍କେ ଆଜ୍ଞା ମୋର୍ ସ୍ୱାମୀର୍ ଡେଥ୍ ହେଇଯାଇଥିଲା। ମାନେ ମୃତ୍ୟୁର କାରଣଟା କାଁ ହେଲା ଯେ ଜାନବାର୍ ଲାଗି ଚେଷ୍ଟା କଲେ? କାଁ ହେଲା ଯେ ତାହାକୁ ମାରଲେ ଯେ? ଆଜ୍ଞା, ଆମେ ଜଣେକେ ଗାଏ ପଟେ ଦେବାର୍ ଲାଗି କେନ୍ଦେଇଜୁରି ଦେଇଥିଲୁ ଗାଈ ଗୁଟେ। ଗାଈ ଗୁଟେ କେନ୍ଦେଇଜୁରିରେ ରଖବାର୍ ଲାଗି, କିଛି ଦିନ ପରେ ମରି ଯାଇଥିବା ଆଜ୍ଞା, ମୋର୍ ସ୍ୱାମୀକେ ଫୋନ୍ କରିଥିବେ, ଯାହାକେ ଆମେ ଯେନ୍ ଗୌତମ ନାୟକକେ ଯେନ୍ ଦେଇଥିଲୁ ଗାଈଟା, ଫୋନ୍ କରିଥିବେ ଆଜ୍ଞା। ହେଲେ ସେ ଚମଡ଼ାଟା ଆମେ ଆନୁଛୁଁ, ଯେନ୍ଠି ବି ମଲେ ଚମଡ଼ାଟା ଆନଲେ ଆମେ 200-400 ବିକି କରି ଆମର୍ ପରିବାରଟା, ମାନ୍ଦଲ ଛାନ୍ କି ଚପଲା, ଏନ୍ତା କରି ଆମେ 200-400, 500କେ ବିକି କରି ଆମର୍ ପରିବାରଟା ଚଲୁଥିଲୁ ଆଜ୍ଞା। ମୁଇଁ ନିଜରଟା ବୋଲିକରି ଆଜ୍ଞା, ଚମାର୍ ଲୁକ ଆମେ, ଚମଡ଼ାଟା ଛଡ଼େଇ କରି ଆନମି ବୋଲି ମୋର୍ ସ୍ୱାମୀ ଭାବିଥିବେ। ଗାଁର ଏକତା ହେଇକରି ଆଜ୍ଞା ମୋର୍ ସ୍ୱାମୀକେ ପୁରା ପିଟି ପିଟି ପୁରା ବହୁତ ନିର୍ମମ ଭାବେ ତାହାକେ ପିଟି ପିଟି ପୁରା ମାରି ଦେଇଛନ୍ ଆଜ୍ଞା। ଆପଣମାନେ ଦେଖିପାରୁଥିବେ, ଗୁଟେ ମଲା ଗାଈର ବଦଲାରେ ଗୁଟେ ନିରୀହ ଜୀବନଟାକେ ନେଇଯାଇଛନ୍। ଖାଲି ଜୀବନଟା ନାଇଁ ନି ଯେ ତିନଟା ଛୁଆନୁ ତାର୍ ବାପାକେ ଛଡ଼େଇଛନ୍, ଇ ମହିଲାନୁ ତାର୍ ସ୍ୱାମୀକେ ଛଡ଼େଇଛନ୍, ଆଉ ତାର୍ ମାନୁ ତାର୍ ପୁଅକେ ଛଡ଼େଇଛନ୍, ଆଉ ଗୁଟେ ପରିବାରକେ ପୁରା ତାମାନେ ଅନାଥ କରିଦେଇଛନ୍, ଯେନ୍ ମାନେ ବି ଆକ୍ରମଣ କରିଛନ୍ ଆର୍ ଯେନ୍ ମାନେ ବି ମାରିଛନ୍। ଯେ ଗାଈର ନାଁରେ, ମାନେ ଗାଈର ନାଁରେ, ଗୋରକ୍ଷାର ନାଁରେ ଇ ପ୍ରକାରର ଗୁଣ୍ଡାରାଜ ଚାଲିଛେ ଓଡ଼ିଶାରେ ଏବେ ବିଗତ କିଛି ମାସ ହେଲାନ, ଯେ ପ୍ରତ୍ୟେକ ଦିନ, ପ୍ରତ୍ୟେକ ଦିନ ଗୁଟେ ଗୁଟେ ଘଟଣା ବିଭିନ୍ନ ଜିଲ୍ଲାରେ ଶୁନବାର୍କେ ମିଲୁଛେ ଯେ ଗାଈ ନାଁରେ ଗୁଟେ ଜାଗାରେ ଅନେକ ଲୋକକୁ ପିଟା ଯାଉଛେ, ଅନେକ ଲୋକକୁ ମରା ଯାଉଛେ ବୋଲିକରି। କିନ୍ତୁ କାଉଁସିଢିପା ଗାଁରେ ଏନ୍ତା ଗୁଟେ ଅଭାବନୀୟ ଘଟଣା ଦେଖୁନ୍, ପିଟି ପିଟି ଗୁଟେ ମଲା ଗାଈର ବଦଲାକେ ପିଟି ପିଟି ହିସାବେ ପିଟି ଦେଇଛନ୍ ଯେ ଜଣକର ଜୀବନ ପଲେଇ ଯାଇଛେ, ଘଟଣାସ୍ଥଳରେ ହିଁ ଜୀବନ ପଲେଇ ଯାଇଛେ। ଆର୍ ଜଣେ ବି ମାଡ଼ ଖାଇଛନ୍, ଯେନ୍ଟା କି ନାନୀ ନାଁ ନଉଥିଲେ ଗୌତମ ନାୟକ ବୋଲିକରି। ତାକର୍ ନୁ ଅଧିକା ଆଲୋଚନା କର୍ମା, ତାକର୍ ନୁ ଅଧିକା ଜାନବାର୍ ଲାଗି ଚେଷ୍ଟା କର୍ମା। ଆଚ୍ଛା, କାଣା ଘଟଣାଟା ହେଇଥିଲା ଟିକେ ଭଲସେ କହେବେ, କ୍ଲିୟର ହିସାବେ କହେବେ। ଆଜ୍ଞା, ମତେ ଗାଈ ପଟେ ଦେଇଥିଲେ, କିଶୋର ଚମାର ଗାଈ ପଟେ ଦେଇଥିଲେ। 8 ଦିନ କି 9 ଦିନ ହେଇଥିଲା। ତାରପରେ ହେଟା ବିଷ ଖାଇଲା କି ପୋକ ଖାଇଲା, ହେଟା ମରିଗଲା, ମରିଗଲା। ମୁଇଁ ସକାଳୁ ଫୋନ୍ କଲି, ବୁଧବାର ଦିନ। ବୁଧବାର ଦିନ ଫୋନ୍ କଲି, ଏ ବାବୁ ଗଲା କିଶୋର 9 ବଜାକେ ପହଞ୍ଚିଛି ଘରକେ। ମୁଇଁ ଦୌଡ଼େଇଥିଲି ନ ଭିତରେ ସେ ଗାଈକେ। ମୁଇଁ ତାରପରେ ଇଏ ପହଞ୍ଚିଲା ଘରକେ, ମୁଇଁ ଘୁଚୁଥାଇ ଘରକେ ଦୌଡ଼େଇ ଦେଇକିରି। ହେଠୁ ବାବୁ ଗାଈଟା କେନ୍ ଦୌଡ଼େଇଛୁ ବୋଇଲା, କକା ବୋଇଲା। ହେଠୁ ଦେଖେଇଦେଲି ଯାଇକିରି, ଚାଲ୍ ଦେଖେଇଦେବି, ଦେଖେଇ ବୋଲି ମରିଯିନା। ହେଲେ କେନ୍ତା ନେବି ଏକଲା? ଚାଲ୍, ମତେ ବି ସାଙ୍ଗ କଲା। ସେ ଧରିଥିଲା ନା ବୋଲି ଚମଡ଼ା ଉତରେଲା, ଆଉ ତାର ଚମଡ଼ା ଚମଡ଼ି ବସ୍ତାରେ ଭରଲା। ବସ୍ତାରେ ପ୍ୟାକିଂ ହେଇ ସାରିଲା ପରେ ହେଠୁ ଗାଁ ପରେ ଘେର କଲେ। ଘେର କରି ସାରିଲା, ଘେର ନାଇଁ କରିଥାଏ, ଅଧା ତାକେ ପିଟିଥିଲେ ନା କିଶୋରକେ। ତାରପରେ ମତେ ମାଡ଼ି ବସଲେ, ମତେ ବାନ୍ଧି ଦେଲେ ହାତରେ। ମତେ ବାନ୍ଧି ଦେଇକିରି ମତେ ବି ପିଟିଲେ। ପିଟି ପିଟି ଆନଲେ ହେଠୁ ଆମର ଘର ସାମନାରେ କିଶୋରକେ ଆନଲେ, ଆମର ଘର ସାମନାକେ କିଶୋରକେ ପକେଇଦେଲେ, ଆମର ଘର ପୁରା ସାମନା ସାମନା ଏନ୍ତା ସାମନାରେ। ସେ ନାଙ୍ଗି ପଡ଼ିଗଲା। ନାଙ୍ଗି ପଡ଼ିଗଲା ଯେତେବେଳେ ମତେ ଧର ଏଇ ଜିନିଷଟା ଆଉ ଚାଲ ସ୍କୁଲକେ ବରଗଡ଼ ଶିଖି ବୋଇଲେ। ଧରିକି ଗଲି, ମୁଇଁ ହେଠି ବସଲି। ତାରପରେ ଗୁଟେ ବାଇକ୍ଟେ ଆସଲା, ଗୁଟେ ଭୂୟାଁ ପିଲାଟେ, ଆଉ ମୋର୍ ପୁଅକେ ଡାକି ଆନଲା। ହେଠୁ ଧର ଯେ ଗାଡ଼ିରେ ବସଉଁ, ନେମା ହେଠିକି ବୋଇଲା। ନେଲା, ବସେଇକି ନେଲେ ହେଠିକି, ସେ ବରଗଛକେ। ବରଗଛକେ ନେଲେ ଯେତେବେଳେ ଉତରେଇକିରି ମଡ଼େଇ ଦେଇଛନ୍, ସେ ଛୁଆ ବସେଇ ଲାଗେ, ଉଣ୍ଡି ପଲା। ଉଣ୍ଡି ଗଲାକେ, ସେ ପ୍ରଭାତ ସାହୁକେ ବୋଇଲି, ଯେ ବାବୁ ପାନି ବୋତଲ ଆନ ତ, ମତେ ଦେ ବୋଇଲି। ଆନଲା ପାନି ବୋତଲ, ପିଇଲି ମୁଇଁ ଦୁଇ ଗ୍ଲାସ୍। ହେଠୁ ମୋର୍ ପୁଅକେ ବୋଇଲା ସେ ପ୍ରଭାତ ସାହୁ, ହେଠୁ ପାନି ଦେ ତ ପିଏଇ ଦେ ଟିକେ ତାକେ ବୋଇଲା। ପିଏଇ ଦେଲା। କାହାକେ? ସେ କିଶୋରକେ। ହଁ। ହେଠୁ ପିଏଇ ଦେଲାକେ ଜୀବନ ଗଲା। ଆଚ୍ଛା। ମାନେ ତମକୁ ପିଟଲେ, ତାପରେ ତମର ପୁଅକେ ଯେତେବେଲେ ଡାକଲ, ଯେତେବେଲେ ସେ ତାପରେ ସେମାନେ ନିଜେ ଡାକଲେ। ସେମାନେ ଡାକଲେ? ହଁ। ଗ୍ରୁପଟା ତାଙ୍କର। ହଁ। ଦେଖିଲେ ପିଟଲେ, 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 ଇ ତାର ଶରୀର କିଛି କାମ ନାଇଁ ଦେଲା, ଯଦି କିଛି ତାର, ଆଜ୍ଞା, ତାର ଗୋଡ଼ ହାତ ନାଇଁ ଉଠା ଉଠି କଲା ବେଲେ ତାହାକେ ଡାକିଛ। ହଁ, ଡାକିଛ। ପିଟି ସାରିଲେ। ହଁ, ଆମର ଘର ସାମ୍ନା ଜାଗା। ଆଚ୍ଛା। ସେମାନେ ଆମେ ବିକିମୁ, ନହେଲେ ଢୁଲ ମୁର୍ଦାଙ୍ଗ କରୁ ଆଉ। ତମର ଗାଁଟା କେନ୍ଟା? କେନ୍ଦୁଝରି। ତମର ଜାତିଟା କାଣା? ହାଡ଼ି। ହାଡ଼ି। ତମେ ହାଡ଼ି ଜାତିର, ତମର ଗାଁଟା କେନ୍ଦୁଝରି। ହଁ। ଯେନ୍ ଘଟଣାଟା ହେଲା, ଏଟା କେନ୍ଦୁଝରି ନ ହିଁ ହେଲା। ଆଜ୍ଞା। ଆଉ ତମେ ଏବେ ଗାଁକେ ଯାଉଛ କି ନାଇଁ? ନାଇଁ ଯିବାର, ବାବୁ ମନା କରୁଛନ୍, ଘର ଦୁଆର ପୋଡ଼ି ଦେବି ବୋଲିକି କହୁଛନ୍। କେନ୍ ବାବୁ ମନା କରୁଛନ୍? ରିଆମାଳ ବାବୁ। ରିଆମାଲ ବାବୁ ବୋଲେ କିଏ ସେଟା? ଥାନା ବାବୁ। ଥାନା ବାବୁ। ଥାନା ବାବୁ ନିଜେ ମନା କରିଛନ୍, ତୁମେ ଗାଁକେ ନାଇଁ ଯିବ, ଗାଁ ବାଲେ ପିଟବେ ବୋଲି। ହଁ। ଆପଣମାନେ ଦେଖିପାରୁଥିବେ, ପୁଲିସ ପ୍ରଶାସନ ନିଜେ ଗୁଟେ ବ୍ୟକ୍ତିକେ ସୁରକ୍ଷା ନାଇଁ ଦେଇକରି ଇଟା କହୁଛେ କି ତୁଇ ସେ ଗାଁକେ ନାଇଁ ଯିବୁ, ସେ ଗାଁ ଲୁକେ ତୋତେ ପିଟବେ ବୋଲିକରି। ଯେହେତୁ ପୁଲିସର କାମ ହେବାର କଥା କି ଗୁଟେ ବ୍ୟକ୍ତିକେ ସୁରକ୍ଷା ଦେବାର, ଇ ବ୍ୟକ୍ତିକେ ସେନ ନେଇକରି ତାକର ଘରେ ରଖବାର କଥା, ତାକର ଘରେ ରଖିକରି ପୁଲିସ ପ୍ରଶାସନର ଦାୟିତ୍ୱ ବନୁଛେ ସେ ଜାଗାରେ କି ପ୍ରଶାସନ ସେ ଜାଗାରେ ଥାଇକରି ଇତାକେ ସୁରକ୍ଷା ଦେବାର କଥା, ଇତାକେ ନିଜର ଘରେ ରଖବାର କଥା। ଇନ ପୁଲିସ ଡରଉଛେ ଇତାକୁ କି ତୁମେ ଘରକେ ନାଇଁ ଯିବ, କିଛି ଦିନ ବାହାରେ ରହ, ନାହେଲେ ସେମାନଙ୍କୁ ପିଟି ଦେବେ ବୋଲିକରି। ଇନ ତାମାନେ ପୁଲିସ ପ୍ରଶାସନର କିଛି ପ୍ରଭାବ ନାଇନ, ପୁଲିସର କିଛି ଡର ନାଇନ, ସେଥିର୍ ଲାଗି ବୋଲିକରି ଗୋ ମାଫିଆ ମାନେ ଇନ ତାମାନେ ତାକର ଆତଙ୍କ ରାଜ ଚଲଉଛନ୍, ଆତଙ୍କ ରାଜ ଚଲେଇକରି ନିରୀହ ଲୋକକୁ ମାରୁଛନ୍, ଦଲିତ ଲୋକକୁ ପିଟୁଛନ୍। ଆଉ ଆପଣମାନେ ଜାନିଥିବେ, ଚମାର କାମ ହିଁ ହେ ଯେ ଗାଈ ଚମଡ଼ା ଛିଲବାରଟା, ଗାଈ ଚମଡ଼ା ଛିଲିକରି ଯେହେତୁ ମୁର୍ଦୁଙ୍ଗ ବନା ଯାଉଛେ, ଯେନ୍ ମୁର୍ଦୁଙ୍ଗ କି ବିଭିନ୍ନ ପୂଜା ପାଠ ଯଜ୍ଞ ମାନକୁ ବ୍ୟବହାର ହଉଛେ, ମନ୍ଦିର ମାନକୁ ବ୍ୟବହାର ହଉଛେ, ନିଶାନ ବନୁଛେ, ଢୋଲ ବନୁଛେ, ତାସା ବନୁଛେ, ନାଗରା ବନୁଛେ, ତାପରେ ମୁର୍ଦୁଙ୍ଗ ବନୁଛେ, ମୁର୍ଦୁଙ୍ଗଟା କୀର୍ତ୍ତନ ହଉଛେ, ତାପରେ ଢୋଲ ନିଶାନ ତାସା ବିଭିନ୍ନ ମନ୍ଦିର ମାନକୁ ଲାଗୁଛେ, ସେଟା ବାଜଲେ ଯେ ଲୋକ ବରୁଆ ଆସୁଛେ। ତ ମୁର୍ଦୁଙ୍ଗ ବନୁଛେ, ବିଭିନ୍ନ ସାମଗ୍ରୀ ବନୁଛେ ଚମଡ଼ା ଦ୍ୱାରା। ତ ସେଟା ତାକର କାମ ହେ କି ଚମାର ମାନକର ହଉ କି ଘସିଆ ମାନକର ହଉ, ତାକର କାମ ହେ ଚମଡ଼ା ଛିଲବାରଟା। ଯେହେତୁ ଗୁଟେ ବଲଦଟେ ମରି ଯାଇଛେ, ତାର ଚମଡ଼ା ଉତରଉଛେ, ତ ସେ ଚମଡ଼ା ଉତରାଲା ବେଲକେ ଏମାନକୁ ଗାଏ କାଟିକରି, ଗାଏ ମାରିକରି ମାନେ ଖାଉଛନ୍ ବୋଲିକରି ତାହାକୁ ଆସିକରି ପିଟିଛନ୍। ଆରେ ଇ ଭଳିଆ ପିଟିଛନ୍ ଯେ ସେ ଜଣେ ବ୍ୟକ୍ତିର ମୃତ୍ୟୁ ହେଇଯାଇଛେ। ମାନେ ଗୁଟେ ଇ ଜାଗାରେ ସ୍ପଷ୍ଟ ଜଣା ପଡୁଛେ ଯେ ଲୋକଙ୍କର ନଜରରେ ଗୁଟେ ପଶୁଟେ ବଡ଼ ହେ, ଲୋକଙ୍କର ନଜରରେ ଗୁଟେ ଗାଈ, ଦାମୁର, ପଶୁ ମାନେ ସବେ ବଡ଼, ଲେକିନ ଗୁଟେ ନିରୀହ ଦଲିତଟେ ବଡ଼ ନୁହେଁ, ନିରୀହ ଲୋକ ବଡ଼ ନୁହେଁ ତାକର ଲାଗି, ଗୁଟେ ଜୀବନଟେ ବଡ଼ ନୁହେଁ। ତାମାନେ ଯଦି ଗୁଟେ ଗାଈଟା ଗୁଟେ ଜୀବ ହେ, ସେ ଜୀବକେ ମାଇଲେ ବୋଲିକରି ତାର ମାନେ ସେ ତାକର ଜଣକର ଜୀବନ ନେଇଗଲେ ବେଲେ ସେ ଯେନ୍ ମନୁଷଟା ଯାହାକେ ମାରିଛନ୍ ସେମାନେ, ଯେନ୍ ମାନେ ସେ ମନୁଷଟାକେ ମାରିଛନ୍, ସେ ବି ଗୁଟେ ଜୀବ ହେ। ସେ ବି ତାମାନେ ତିନିଟା ଛୁଆର ବୁଆ ଥିଲା, ଗୁଟେ ମହିଳାର ସ୍ୱାମୀ ଥିଲା, ଗୁଟେ ମାର ପୁଅ ଥିଲା, ଗୁଟେ ପରିବାରକେ ତାମାନେ ଉଜଡ଼େଇ କରି ସେ ପଶୁଟାକେ ବଡ଼ କଲେ ଇ ଜାଗାରେ। ଆଉ ନିରୀହ ଦଲିତ ମାନକୁ ପଶୁ ନ ବି ଆଉ ହୀନ ବୋଲି ଭାବିଲେ ଆଉ ତାହାକୁ ମାରିଛନ୍। ତ ଇ ଜାଗାରେ ଦେଖିପାରୁଥିବେ, ଏଇଟା ତାକର ଘର ହେ, ଆଉ ଘର ପାଖେ ତାକର ଗୁହାଳଟେ ବି ଅଛି। ସେ ଗୁହାଳରେ ମାନେ କମ ସେ କମ ହେଲେ ନା ହେଲେ ବି ପାଞ୍ଚରୁ ଅଧିକା ଗାଏ ବଲଦ ବି ରଖୁଛନ୍। ସେ ଗାଏ ବଲଦ ରଖିକରି ସେମାନେ ସେ ପୋଷୁଛନ୍ ବି ଆର୍ ଚାଷ ମଧ୍ୟ କରୁଛନ୍। ଆର୍ ଯଦି ମାନେ ଯଦି ଗାଈକେ ମାରିକରି ଖାଉଥିତେ ବେଲେ ତ ଏ ତାକର ପାଖେ ଗୁଟେ ଗାଏ ନାଇଁ ଥିବାର କଥା। ଗୁହାଲ ଦେଖୁନ୍, ଏତେ ବଡ଼ ଗୁହାଲ, ଏଇ ଗୁହାଲେ ଜାଗା ନାଇଁ ହଉଥିଲା ଗୁଟେ ବଲଦ କେ ବୋଲିକରି ସେ ଅଲଗା ଜାଗାରେ ତାକୁ ରଖବାର୍ କେ ଦଉଥିଲେ, ଯେନ୍ଟା ସେ ନାୟକ ଆଜ୍ଞାକୁ ରଖବାର୍ କେ ଦେଇଥିଲେ। ତ ସେଥିର୍ ଲାଗି ବୋଲିକରି କୌଣସି କାରଣ ଲାଗି ମରି ଯାଇଥିଲା ସେ ଗାଏଟା ବୋଲିକରି, ଯେହେତୁ ଏମାନେ ଚମାରାମ ସେ ଚମଡ଼ା କେ ଛିଲି କରି, ଯେହେତୁ ଏମାନେ ମୁର୍ଦୁଙ୍ଗ ବନାସନ୍, ଚମଡ଼ା କେ ଛିଲି କରି ମୁର୍ଦୁଙ୍ଗ ବନାବାର ଲାଗି ସେ ଗାଏର ଚମଡ଼ା କେ ଛିଲୁଥିଲେ। ଆର୍ ସେଇ ସମୟରେ ଗାଁ ଲୋକ୍ ଗାଏ କାଟୁଛେ ବୋଲିକରି ଉତ୍ତେଜିତ ହେଇକରି ତାହାକୁ ସଂଘବଦ୍ଧ ଭାବେ ଆକ୍ରମଣ କରିଥିଲେ, ମବ୍ ଲିଞ୍ଚିଂ କରିଥିଲେ, ଆଉ ତାହାକୁ ପିଟିଥିଲେ, ପିଟି ପିଟି ଏଭଳିଆ ପିଟିଥିଲେ କି ଘଟଣାସ୍ଥଳରେ ହିଁ ତାକୁ ମୃତ୍ୟୁ ହେଇଯାଇଥିଲା। ପରିବାର ଦେଖୁଥିବେ ଏବେ ଅସହାୟ ଅବସ୍ଥାରେ ଅଛନ୍, ଆଉ ପୁରା ତିନିଟା ଛୁଆ ତାକର ବାପାକେ ହରେଇଛନ୍, ଜଣେ ମହିଳା ତାକର ସ୍ୱାମୀକେ ହରେଇଛନ୍। ଏ ତାକର ସାହାରା ଆର୍ କେହି ନାଇନ। ଯେ କି ତାଙ୍କର ପରିବାରର ସାହାରା ବନୁଥିଲା, ଯେ କି ତାଙ୍କର ପରିବାରକେ ପୋଷୁଥିଲା, ସେହି ବ୍ୟକ୍ତିକେ ସେମାନେ ପିଟି ପିଟି ମାରି ଦେଇଛନ୍। ଆର୍ ଗୋରକ୍ଷା ନାଁରେ ଇ ପ୍ରକାରର ତାମାନେ ଆତଙ୍କ ରାଜ ଚଲେଇଛନ୍ ଯେ ସମାଜରେ ଆରୁ ବଞ୍ଚବାରଟା ମୁସ୍କିଲ ହେଇଗଲା। କେହି ଯଦି ନିଜର ଗାଏକେ ବି ଯଦି ଚରେଇ ନଉଛେ ବେଲେ ବି ଇ ଜାଗାରେ ଡରବା କି ନିଜ ଗାଏ ପୁଷବାର୍ ଲାଗି ବି ଡରବା କି ଗାଏ ରଖବାର୍ ଲାଗି ବି ଡରବା କି ଯଦି ଗୋରକ୍ଷାର ନାଁରେ ଏଇଭଳିଆ ଆତଙ୍କ ରାଜ ଚଲାବେ ବେଲେ କେହି ଆଉ ଗାଏ ବି ପୁଷବାର୍ ଲାଗି ଡରବେ। ସାମାଜିକ ସଂସ୍ଥା ଆଡୁ କିଏ କିଏ ଆସିଥିଲେ ଆପଣଙ୍କୁ ନ୍ୟାୟ ଦେବାର୍ ଲାଗି, ଏନ୍ତା କିଛି ପ୍ରତିଶ୍ରୁତି ଦେଇକରି ଯାଇଛନ୍? ମାନେ କେନ୍ କେନ୍ ସଂଗଠନ ବାଲେ ଆସିଥିଲେ କେଁ ଏନ୍ତା ଆପଣଙ୍କୁ ମାନେ ନ୍ୟାୟ ଦେବାର୍ ଲାଗି, ଆପଣଙ୍କର ଲଢ଼େଇକେ ଲଢ଼ବାର୍ ଲାଗି କିଏ ଆସିଥିଲେ, କହିଛନ୍? ହଁ, ଆମର୍ ଭିଆର୍ମି ସାର୍ ମାନେ ଆସିଛନ୍। କିଛି ଆମେ ଲଢ଼ମୁ, ଝିଅ ତୁ ଏକଲା ଅଛୁ, ଆମେ ତୋ ସାଙ୍ଗରେ ଅଛୁ ବୋଲି ଆମର୍ ଭିଆର୍ମି ସାର୍ ମାନେ ସମସ୍ତେ ସପୋର୍ଟ କରୁଛନ୍। ଭୀମ୍ ଆର୍ମିର ସଂଗଠନର ସଦସ୍ୟ ମାନେ ଆସିକରି ଆପଣଙ୍କୁ ହଁ, ବୁଝେଇ କରି ଯାଇଛନ୍। ଆଚ୍ଛା, ଆପଣ କିଏ ଲାଗବେ ତାଙ୍କର? ମା। ଆପଣ କେତେବେଲେ ଖବର ପାଇଲେ ଏ କଥା? ମୁଇଁ ହେନ୍ତା 11-12 ବଜେ ମୁଇଁ ଖବର ପାଇଲି। ମୁଇଁ ଭୁଥିଆର୍ ଗୁଟେ ଧରିକରି ଖେତ୍କେ ସାର୍ ଝିଟି ଦେଇଥିଲି, ଗୁଟେ ଖେତ୍କେ ଝିଟିଛେଁ, ଆର୍ ତାହାରୁ ଫୋନ୍ କଲା, ମା ତୋର୍ ଜୁଏଁ ଡେଥ୍ ହେଇଗଲା ବଏଲା। ତାହାରୁ ଝିଅ ଫୋନ୍ କାଟିଦେଲା, ତୁଇ ଜଲ୍ଦି ଆ ବଏଲା। ମୁଇଁ ତାହାରୁ ଆର୍ କି ମୋର୍ ଫୋନ୍ ବି ଉଠାଲି, ଆର୍ ଫୋନ୍ କଲି ବି ହେତେ ବି ରିସିଭ୍ ନାଇଁ କଲେ ଝିଅ। ତାହାରୁ ଘରକେ ଗଲି, ଗାଡ଼ି ମଟର ଫେନ୍ ଖଞ୍ଜଲି, ଫେନ୍ ଲୋକ୍ ବାକ୍ ଧରିକରି, ଫେନ୍ 12 ଲୋକ୍ ଧରିକରି, ମୁଇଁ ତିର୍ପେ ଧରିକରି, ଯେନ୍ ଜାଗାନ ଜୁଏଁ ମର୍ଡର ହେଇଛେ, ସେଇ ଜାଗାକେ ପହଞ୍ଚିଲି। ସେଇ ଜାଗାକେ ଦେଖିକରି କାନ୍ଦି ଗଗେଇ କରି ଘରକେ ଆଇଲି, ଘରୁ ହେଇକରି ଫେନ୍ ଥାନାକେ ଗଲି ଆଜ୍ଞା। ଆପଣମାନେ ଦେଖୁଥିଲେ ବହୁଜନ ମିଶନ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍। ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆପଣ ଯଦି ଫେସବୁକ୍ ଥି ଦେଖୁଛନ୍ ତ ଲାଇକ୍, କମେଣ୍ଟ, ସେୟାର କରୁନ୍, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍ ତ ସବସ୍କ୍ରାଇବ୍ କରୁନ୍। ବହୁତ ବହୁତ ଧନ୍ୟବାଦ।